နိုင်ငံရေးပိတ်တာတဘောပဲဘာသာရေးပိတ်တာတန်တရားနဲ့ခံသွားမှာမှတ်တာထေရဝါဒသာသနာဆိုတဲ့လက်မင်းကြီးပရိယပရိပတ်ပရိဝေဒဆွဲဆုံးပြေးသွားတဲ့ဆရာတော်ဘုရားတွေဒီသာသနာမှာထင်ထင်ရှားရှားရှိနေပါလေခင်ဗျတတ်လို့တို့ဝစီပိတ်တို့မင်းတို့အဲ့ဒါတွေလိုက်ရှာနေတာလေဘိရိကသုံးပါအာကုံဆောင်နေတဲ့ဆရာတော်ဘုရားတွေဟောဗျာတိပိဋကကျက်မဲ့ပုဂ္ဂိုလ်ကစာပြန်မှာလေဘိရိကဒရတိပိဋကဒရတော့ကျန်ပြန်မှာယေမသုရမတို့ပြန်မှာလေဘလို့ဝစီပိတ်လို့ရမလို့ဒုစာချက်တာဘလို့ပိတ်လို့ရမလဲကျွန်တော်တို့စာဟောနေရတာလေသမန္တဇကဝါလေသူပဋ္ဌာန်းရုပ်တင်ရတယ်လေပဋ္ဌာန်းရုပ်နေရတယ်ဆရာတော်ဘုရားတွေတိပိဋကတွေကျက်နေရတယ်အဲ့ဒီကျက်နေတဲ့အချိန်မှာ तू ကဒီခန္တီဆိုတဲ့ကိုယ်တော်ကဝစီပိတ်တော့ထူးဆန်းသွားတယ်အားလုံးကဖြူထဲမှာအမဲဝတ်တော့သုံးမဲထူးဆန်းသွားတယ်ဘုန်းကြီးနဲ့တရားဟောတဲ့စာချက်တယ်အဲ့ဒီဘုန်းကြီးကစကားမပြောဘူးထူးဆန်းသွားတော့မင်းတို့အဲ့ဒီပြုံလိုက်တယ်လေမင်းတို့ကိုယ်စဉ်းစားကြည့်လေမင်းတို့နိုင်ငံရဲ့လုပ်ဖို့ကြိုင်မုံတွေကသာသနာနဲ့လျှော်လားလို့မင်းတို့ကိုယ်စဉ်းစားမင်းတို့မစဉ်းစားချပြလိုက်တာဘိုးဆရာတော်ဘုရားကြီးတရားဟောတယ်မဟာသီဆရာကြီးတရားဟောတယ်တရားဟောနေတယ်လေတီလူဆရာကြီးတရားဟောတယ်ဘာမကြီးဆရာကြီးတရားဟောတယ်ဆရာကြီးတရားဟောနေတာလေဘိရိကတော့မို့ပရိယပရိပတ်လုံးနေတဲ့ဘယ်ဘုန်းကြီးမှဝစီမပိတ်ဘူးပရိယဘယ်လိုပိတ်တယ်ပိတ်တာမတော်ပိတ်တာနိုင်ငံရေးပိတ်လို့မကဘဲနဲ့ဘာသာရေးကပိတ်တာတော့ဆိုးတာနိုင်ငံရေးပိတ်တာတဘောပဲဘာသာရေးပိတ်တာတန်တရားနဲ့ခံသွားမှာမှတ်တာခံသွားမှာတော့ကိုယ့်ကြည့်ဟုတ်လားကိုယ့်ကြည့်ဟိုမှာလေကဘာရေးမှာနိုင်ငံသံဃာမင်္ဂလာဆရာတော်ဘုရားကြီးတွေကဝင်းကြီးတွေဆုံးဖြတ်မယ်တုတ်တယ်နေဆုံးပစီဝစီပိတ်လို့မရဘူးလေပိတ်လို့မရတာဝစီဆိုတာထမင်းစားမယ်စကားပြောဖို့ထားတာလေအလုံးလုံးလို့စားမယ်ပြောမယ်လေစားတော့စားတယ်မပြောဘူးဆိုတော့အလုံးလုံးမလုပ်ဘူးပေါ့အရှင်းရှင်းလေးလှုပ်လှုပ်လေးရဟာ